ሰላመት ናትከበቶ ትረይ መቅሩብ እንደገኩም በርናምጅና ታብዕ ለህሌኩም ሓይሳም መተቅብለ ቴሌቪዝዮን ኤርትርያ እንዳትሌኮ ኣኽባር ቅድም ግልኩም ሰልፍ ለዓባይ ርእሱ። እቲ መዲነት ኣፍዓበት ኸጥ ካህረበት ልትመደድ ሃላ። እቲ ሙዴርየት ናቕፋ ዝላም ድቅብ መደረት ኣጅሬት። እቲ ኣቕሊም ምግብ ወራታት ሸቲል ዕጨይ ልትሰርገል። ፍንገ ጄሽ ኣፍጋኒስታን ወጣሊባን ሓርብ ዝያድ ልትከይለም። እቲ ትርክ ለቀንጻነት ድባዕ ምን መራቅበት ፈግር። ዲብ ጃፓን ዕልብ ሓማይም ኮሮና ቫይረስ ዘይድ። ኣርእስ ለኣኽባር ታብዖ ጸናሕኩም፣ እዚ ዲብ ተፋሲሉ። እቲ መዲነት ኣፍዓበት ኸጥ ካህረበት እግል ልፍያ ሓባሊ ሰርገል ለህላ ወራታት ዲብ መፍጋር ጸሓይ ለመዲነት ኸጥ ሐዲስ ልትመደድ ሃላ። ለሸቅል መርሕ ለህላ መሃንድስ ዓንደ ጽዮን ተስፋ ማርያም ዲብ ባህበያ ሓብሬ፣ ኣሰክ 48 ፓሎታት ወ1300 ሜትር ኸጥ ሐዲስ ምዱድ ወአጊድ እግል ልትመም መስኢት ክምሰል ሀላ እንደ ኣብርሃ መሻረከት ስካን ዲብ ወራት ሐመዳ። ስካን እተሃብዎ ሓብረ ኸጥ ካህረበት ዲብ ዓቦት ድዋሮም ኣሳሲ ሰበቱ፣ ዲብ ረአስ ለእብ ነሓሮም ለወድዋ መሻረከት ዝያድ 100,000 ናቕፋ ክማ ኣፍገረው ኣሸረው፣ ወመሰባል ኣንፋር መእሰሰት ካህረበት እታ ሸቀል ዛይደት ክምሰልታ ሄነ ኣከደው። እት ሙዴርየት ናቕፋ ዲብ ዮም 24 ጁላይ ዝያድ 3 ሰዓት ለዘልመት ዝላም ድቅብ ዲብ ኣብያት ጀራዲን ወዓያን ማይ መደረት ኣጅሬት። እብ ሰበብ ለብቆት ጠቢዐት 12 ጃርዲን ጽበጡ ልትገለ ዲብ ሀላ፣ ኣርባዕ ረአስ ምንሓ ወስስ መጽዓን ውሒዝ ክምሰል ነስአዩ ወ12 ቤት ወብዕድ ማልማ ክምሰል ደመራ ተአመራ። እምበል ኣግቡይ ናቕፋ ኣፍዓበት ወናቕፋ ኣግራዕ ናሮ እብ ውሒዝ ክምሰል ከርባ ወኪል ኤሪና ሓበራ። ሓረስቶት እተሃብዋ ሓብሬ፣ ዓግም፣ ዓወሊ፣ ኣሸራዓት ወዘባይር ምን መንፈዓት በረ ጋብእ ሰበት ሀላ፣ ሕስር እግል ልተሄቡ ኣትፋቀደው። ዲብ ኣቅሊም ምግብ እብ ፊራሮ ሸዓብ ወለትፈናተያ መእሰሳት ዮም 31 ጁላይ ድዋራት ቤት ገርጊሽ ወማይ ድምነት ለልትሐመድ ወራታት ሸቲል ዕጨይ ሰርገላ። ለወራታት ኣሸራዓት ወሸቲል እብ መሓብር ሙናድሊን ከፍፍል ዴሽ 75 84 ክምሰልሁማ ሸሪካት ብናእ ሙሳ ዓሊ ወሳዋቱ ለገአ። ምዕምራይ ሸትል ወሕፍዘት ሐይዋናት ከደን ኣሰይድ ሚካኤል ኣብርሃም እብ 2600 ነሐር ኣዳም ዝያድ 2.5 ሄክታር እት ልትሻራዕ 3000 ሸትለት ክምሰል ሸተላ ወለዓባ ክፋል ናይለ ሸትል ቀላሚጦስ ክምሰልቱመ ሐበረ። ምሽተርከት ህዬ ሸቲል መናፍዑ ምህም ሰበቱ እብ መሰባል ክምሰል ከድሞ ኣሸረው ወለሸትል ኣስክ ለትትሐዘ ደረጀት በጽሕ መታብዓት እግል ልርከብ ትፋነው። ነፈር ቅያደት ውዛረት ድፋዕ ገዲም ሙናድል መሐመድ ሕዱግ ሓምድ እብ ሕማም ዲብ ዮም 27 ጁላይ ዲብ 73 ሰነት ዕምሩ ኣስተሽሀዳ። እት ሰነት 1975 ዲብ ቅዋ ሸዕብያ ተሕሪር ኤርትርያ ለተሓበረ ገዲም ሙናድል መሐመድ ሕዱግ ዲብ ግድላ ሕርየት እት ዴሽ ቅታል እስክ ደረጀት ሜርሓይ ፈሲለት ዐዱ ወሸዕቡ እብ መሰባል ለከድማ ምሔርባይ ቱ። ገዲም ሙናድል መሐመድ ሕዱግ ሓምድ በዓል ፈራዕ ወአርባዕ ለዋልድ ክምሰልቱ ወዓደት ቀብሩ ህዬ ዲብ ዮም 30 ጁላይ ሰራም ዕል ክምሰል ተመት ሸርሐ። ውዛረት ድፋዕ እብ እስትሽሃድ ገዲም ሙናድል መሐመድ ሕዱግ ሓምድ ሐዘና ዲብ ሸርሕ፣ እግል ዓኢለቱ ወናይ ግድላ መልህያሙ ኤማን ወሰብር ትተምኔ። ሓይሳም መተቅብለትና ሐቆላ መትዓደይት ህዬ ኣኽባር ካርጅ። ፍንገ ዴሽ ሕኩመት ኣፍጋኒስታን ወስሉሓም ጣሊባን ገብእ ለሀለ ሐርብ ዲብ ዐባይ መዳይን ለዐድ ክምሰል ለዐ ዔማታት ኣኽባር ሸርሐያ። ማለ 31 ጁላይ ዲብ መዲነት ሄራት ወቀንደሃር ሐርብ ገብእ ክምሰል ወዕላ፣ እብ ሰበቡ ህዬ ዲብ ማል ወአዳም ከሳር ክምሰል ጀሬት ሸርሐ። ጣሊባን ዲብ መከረይ ጥያራት መዲነት ቀንደሃር ህጁም ሮኬት ክም ወዴት፣ ወእብ ሰበቡ ህዬ ምን ወአስክ ለመከረይ ጥያራት ሰፈር ክምሰል ተዐንቀፋ፣ ወዲብ ዮም 30 ጁላይ እት መዲነት ሄራት መብና መክተብ መነዘመት ምጅልስ ቅራን ህጁም ክምሰል ወዴት እቱ ሀይአት አፍጋኒስታን ሐበረው። ብዕድ እንክር ትርክ ጄሻ እት አፍጋኒስታን እግል ተአተ ለባታ ስታት ሐሽም ጣሊባን ድድ ቅዋት ካርጅ ለወድዩ ግድላ እግል ለአደቅብ ለለአትሻክት ክምሰልቱ ለሐሽም ኖሱ አሸረ። ሩስያ፣ ዩክሬን፣ አዘርባጃን ወኢራን እት ግብለት ትርክ ቃንጽ ለሀላ ነድ ድፋዕ ሐን መራቀበት እግል ልውዓል ለሸቅያ ሄሊኮፕተራት ክም ነድአያ ሕኩመት ትርክ አትአመረት። እብ ሰበብላ ስስ ነፈር ቃትል ለሀላ ነድ አላፍ ሄክታር ድፋዕ፣ አብያት ሰከን ወአካናት ስያሐት ክምሰል ደመረ ወከሳር እቅትሳድ እብ ቀሊል ክምሰል ኢልትዋገም ሕኩመት ትርክመ እብ ተውሳክ አትአመረት። ለብቆት እብ ሐሽም ሕዝብ ሸቃለ ኩርድስታን በህለት PKK እብ ዓኒ ለጀረ እግል ልግባእ ክምሰል ቀድር ሕኩመት ትርክ ትሸክክ። እሊ ክእነ ዲብ እንቱ፣ ዲብ ብዙሕ ክፋላት ዩናን ሱዱፍ እባ ለሀለ ነድ ድፋዕ፣ እት ዐስሮታት አላፍ ሄክታር አርድ፣ አብያት ሰከን ወዲብ ድዋር ደማር ትርድት ክምሰል አጅራ ትሸርሐ። ሰበብ ለብቆት ሐፋነት ድቅብት እግል ትግባእ ክምሰል ቀድር ልትዋገም ሀለ። እት ጃፓን ዲብ ሐልፈ 24 ሰዓት ዝያድ 12,300 ዕልብ ሐማይም ኮሮና ቫይረስ ክምሰል ትሰጀለ ተቃሪር ዓፍየት ሐበረው። እትሊ ሰለስ አምዕል ሌጣ እተ ዐድ አምዕልከ ዝያድ 10,000 ሐማይም ልትረከቦ ክም ሀለው፣ ወእብለ ሓለት ለትሻቀለት ሕኩመት ጃፓን፣ እት መዳይን ቶክዮ ወኦኪናዋ ሌጣ ዋድየቱ ለጸንሐት አዋጅ እዋን ብጽዓ ዲብ ሐምስ እቅሊም እፊሐቱ ክምሰል ህሌት ተአመረ። እሊ መደት ወርሕ ለጸንሕ አዋጅ እት ክርዐት ለገሽለት ዶር ሰኒ እግል ልቀድም መስኢት ክምሰል ህሌት እቱ መአሰሳት ዓፍየት ጃፓን ለሐብራ። እተ ዐድ ገብእ ለሀለ ትልህያ ኦሎምፒክመ ዲብ ወሱክ ዕልብ ሐማይም ዶር ክምሰል ቡ ቱ ለልትሀደግ። እት ጃፓን ዓም ብዝሔ ለኮሮና ቫይረስ ሐድ 930,000፣ ዕልብ ሞት ህዬ ዝያድ 15,000 ባጽሕ ሀለ። ሓይሳም መተቅብለትና፣ አዜ ህዬ አርእስ ለአክባር እብ ድግማን። እት መዲነት አፍዐበት ኸጥ ካህረበት ልትመደድ ሀላ። እት ምዴርየት ናቅፋ ዝላም ድቅብ መደረት አጅሬት። እት አቅሊም ምግብ ወራታት ሸቲል ዕጨይ ልትሰርገል። ፍንጌ ጄሽ አፍጋኒስታን ወጣሊባን ሐርብ ዝያድ ልትኬለም። እት ትርክ ለቀንጸ ነድ ድፋዕ ምን መራቀበት ፈግር። ዲብ ጃፓን ዕልብ ሐማይም ኮሮና ቫይረስ ዘይድ። ሓይሳም መተቅብለትና አክባር እብ ዓመት እትላ አቱማም ህሌና፣ ምስላ ታርፍ ለሀላ በራምጃትና ነሐድር።